ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܩܕܡܬܐ ܕܟܠܘܟܘܢ ܗܘܝܐ ܒܪܝܟܬܐ، ܐܚܘܢܘ̈ܬܝ ܡܩܠܣ̈ܐ ܟܗܢ̈ܐ ܡܫܡܫܢ̈ܐ، ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܐܘܡܬܢ ܐܬܘܪܝܬܐ، ܡܚܒܢ̈ܐ ܕܡܪܝܐ ܘܡܘܚܒ̈ܐ ܒܡܪܝܐ ܒܘܫ ܙܘܕܐ. ܒܐܡܪܐ ܟܬܒܐ ܩܕܝܫܐ، ܗܘ ܩܡ ܡܚܒ ܠܢ ܩܕܡܬܐ، ܚܪܬܐ ܐܚܢܢ ܡܘܚܒ ܠܢ ܐܠܗ. ܓܡܝܥ ܠܢ ܓܘ ܕܐܗܐ ܒܝܬܐ ܬܫܒܚܚ ܠܫܡܗ، ܥܒܕܚ ܙܘܝܚܐ، ܡܝܩܪܚ ܠܗ ܒܦܓܪܗ ܘܕܡܗ ܩܕܝܫܐ. ܐܚܘܢܘ̈ܬܝ ܚܬܘ̈ܬܝ، ܝܕܥܢ ܣܗܡܐ ܙܘܕܐ ܡܢܘܟܘܢ ܕܒܐܬܝܐ ܝܬܘܢ ܒܝܬܐ ܕܐܠܗܐ، ܣܗܡܐ ܙܘܕܐ ܡܢܘܟܘܢ ܡܨܢ ܐܡܪܢ ܒܗܝܡܢܘܬܐ ܒܐܬܝܐ ܝܬܘܢ ܕܘܙܘܬܐ. ܩܡܘ؟ ܣܒܒ ܠܡܝܬܘܢ ܠܐ ܝܘܚ ܦܪܡܘܝܐ، ܠܐ ܝܠܗ؟ ܠܐ ܝܘܚ ܦܪܡܘܝܐ ܡܘ ܝܢܐ ܒܐܡܪܐ. ܐܢܐ ܟܠ ܨܠܘܝ̈ܬܝ ܕܝܢ ܨܠܘܝܐ، ܟܠ ܒܠܫܢܐ ܣܘܕܝܐ ܝܐܡܪܚ، ܠܐ ܣܘܝܕܝܐ. ܚܕ ܓܗܐ ܚܕ ܐܡܪ ܠܗ ܩܐܠܝ ܪܒܐ ܠܫܢܐ ܣܘܝܕܝܐ ܡܦܠܚܘܢ، ܐܡܪܝ ܦܚܠܬܐ ܣܘܝܕܝܐ ܠܐ ܝܕܥܢ ܗܡܙܡܢ. ܣܘܕܝܐ، ܝܥܢܝ ܠܫܢܐ ܚܕܬܐ ܝܐܡܪܚ ܠܗ. ܐܗܐ ܠܫܢܐ ܕܚܒܝܛܐ ܝܠܗ ܬܘܪܟܝ ܕܥܪܒܝ ܘܦܪܣܝ ܘܠܒܢܢܝ ܘܣܘܪܝ ܘܐܘܙܒܟܣܬܢܝ، ܟܠ ܐܬܪܐ ܕܚܒܝܐ ܡܢ ܕܗܘ ܚܒܪܐ ܡܘܪܚ ܓܘܗ. ܐܝܢܐ ܗܘ ܠܫܢܐ ܕܟܝܐ ܘܩܕܝܫܐ ܘܨܦܝܐ، ܠܫܢܐ ܥܬܝܩܐ ܐܬܘܪܝܐ، ܠܫܢܐ ܐܪܡܝܐ ܕܝܐܡܪܚ ܠܗ، ܠܫܢܐ ܥܬܝܩܐ ܕܛܟܣܐ ܒܝܗ ܟܐ ܦܐܫ ܡܩܘܕܫܐ، ܝܕܥܢ ܠܐ ܝܬܘܢ ܦܪܡܘܝܐ. ܐܝܢܐ ܡܢܕܪܫ ܗܡܘܢܐ ܝܬܘܢ ܩܕ ܒܐܬܝܐ ܝܬܘܢ، ܩܕ ܐܢ ܨܠܘܬܐ ܕܝܠܗ ܩܫܐ ܐܡܪܐ ܝܢ ܫܡܫܐ، ܫܡܫܐ ܐܚܢܢ ܠܐ ܦܫܩܝ، ܐܢܝ ܝܗܘܝ ܗܪ ܒܠܫܢܐ ܐܪܡܝܐ. ܝܕܥܝܬܘܢ ܩܕ ܡܘܕܝ ܝܢܐ ܒܐܡܪܐ، ܐܝܢܐ ܝܗܒܘܟܘܢ instructions ܝܐܡܪܝ، ܝܗܒܘܟܘܢ ܝܢܐ ܚܕܟܡܐ ܦܘܩܕܢ̈ܐ ܚܘܫ ܐܡܪܚ، ܩܐ ܛܘܦܣܐ ܢܘܕܐ ܘܢܘܥܐ ܘܢܐܡܪ، ܡܘܕܝܘܢ، ܦܪܦܠܘܢ، ܐܡܘܪܘܢ ܕܐܗܐ ܥܕܢܐ، ܛܠܘܒܘܢ ܓܘ ܠܒܘܟܘܢ، ܦܪܦܠܘܢ، ܩܕ ܡܪܝܐ ܐܠܗܐ ܥܒܕ ܪ̈ܚܡܐ ܠܢ ܩܒܠ ܠܕܐܗܐ ܩܘܪܒܢܐ. ܚܙܝܡܘܢ ܗܡܫܐ ܝܐܡܪܢ ܩܕ ܝܙܚ ܩܕܡܬܐ ܗܕܝܐ ܐܚܢܢ ܦܪܝܫܬܐ ܝܠܗ ܢܘܩܨܐ ܝܐܡܪܝ ܠܗ، ܠܐ ܝܠܗ ܐܗܐ prescription ܕܘܟܬܘܪ ܩܕܡܬܐ ܒܐܝܕܐ ܟܬܒܝ ܗܘܐ ܠܗ. ܐܨܠܢ ܠܐ ܦܪܡܬ ܡܘ ܝܠܗ ܟܬܝܒܐ ܘshorthand ܟܬܒܝ ܗܘܐ. ܐܝܬ ܗܘܐ ܠܗ ܟܬܒܬܐ ܕܕܘܟܬܘܪ̈ܐ. ܝܗܒܢ ܗܡܢܘܢ ܡܝܬܝܢ ܚܕ ܥܕܢܐ ܩܕܡܬܐ ܝܗܒܢ ܒܐܝܕܐ ܕܟܠ ܚܕ ܡܢܘܟܘܢ، ܒܠܟܐ ܕܘܟܬܘܪ̈ܐ ܐܚܟܝ ܡܨܝܬܘܢ ܩܪܝܬܘܢ. ܐܨܠܢ ܠܐ ܝܬܘܢ ܝܕܥܝܐ ܡܘ ܝܠܗ ܟܬܝܒܐ. ܐܝܢܐ ܗܡܘܢܐ ܝܬܘܢ، your family physician، ܕܘܟܬܘܪ ܕܝܘܟܘܢ، ܠܐ ܝܗܒܠ ܠܘܟܘܢ ܡܢܕܝ ܚܠܛܐ ܘܚܕܟܡܐ ܝܗܒܝ ܗܘܐ ܙܐ. ܝܗܒܝ ܗܘܐ ܕܪܡܢܐ ܒܬ ܚܙܬ ܦܠܛ ܠܗ ܫܠܩܘ ܐܠܘܟ. ܕܥܪܬ ܗܘܐ ܒܐܡܪ ܐܝ ܚܠܛܐ ܝܠܗ، ܫܩܘܠ ܐܘܐ، ܐܘܐ ܠܐ ܫܩܘܠ. ܐܝܢܐ ܡܢܕܪܫ ܗܡܢܚ ܗܘܐ ܒܝܗ ܐܚܘܢܘ̈ܬܝ ܚܬܘ̈ܬܝ، ܣܒܒ ܕܘܟܬܘܪ ܝܠܗ. ܗܡܘܢܚ ܩܕ ܗܘ ܡܢܕܝ ܕܝܠܗ ܟܬܝܒܐ ܝܠܗ ܩܐ ܣܠܡܬܐ ܕܝܝ. ܐܗܐ ܐܣܝܐ ܕܒܓܠܛܐ ܝܠܗ ܚܕܟܡܐ ܗܘܝܐ ܝܢܐ، ܚܕܟܡܐ ܡܢܗ ܕܠܐ ܒܝܕܥܬܐ. ܟܠ ܚܕ ܚܠܛ، ܚܙܝܡܘܢ ܐܚܘܢܘ̈ܬܝ ܚܬܘ̈ܬܝ. ܐܣܝܐ ܕܚܝܢ ܡܬܚ ܠܗܘܢ ܒܐܝܕܐ ܚܕܟܡܐ ܝܗܘܝ ܚܠܛܝ. ܐܝ ܡܝܬܝ ܐܢܫ̈ܐ ܡܢ ܣܒܒ ܚܠܛܐ ܕܐܣܝܐ. ܐܝܢܐ ܐܗܐ ܐܣܝܐ ܫܪܝܪܐ ܝܐܡܪܚ ܠܗ. ܐܗܐ ܡܪܢ ܝܫܘܥ ܡܫܝܚܐ، ܐܣܝܐ ܕܠܐ ܕܪܡܢܐ ܝܐܡܪܚ. ܠܐ ܝܗܒܠ ܕܪܡܢܐ ܩܬܢ، ܠܐ ܐܡܪ ܚܘܫ، ܐܢ ܬܢ ܟܬܒܐ ܕܣܦܪ ܣܡܢ̈ܐ ܐܝܬ ܠܘܟܘܢ ܚܕܟܡܐ. ܪܒܝ ܠܐ ܝܕܥܢ ܐܩܠܐ ܕܦܩܐ ܘܥܝܢܐ ܕܢܘܢܐ ܕܪܝܓܘ ܡܝ̈ܐ ܘܫܬܝ، ܠܐ ܝܕܥܢ ܡܢܕܝܢ̈ܐ ܕܐܝܬ. ܐܣܝܐ ܫܪܝܪܐ ܠܐ ܥܒܕ ܗܕܟܐ. ܚܕ ܕܪܡܢܐ ܝܗܒܢ ܝܠܗ. ܝܐܡܪܝ ܠܗ ܣܡܢܐ، ܣܡܢܐ ܠܐ ܝܥܢܝ ܣܡܐ، ܝܥܢܝ ܕܪܡܢܐ. ܕܪܡܢܐ ܝܐܡܪܝ ܠܗ ܣܡܢܐ ܒܠܫܢܐ ܨܦܝܐ ܐܬܘܪܝܐ. ܚܕ ܣܡܢܐ ܝܗܒܢ ܝܠܗ، ܚܕ ܕܪܡܢܐ ܝܠܗ ܦܓܪܐ ܘܕܡܐ ܩܕܝܫܐ ܬܫܒܘܚܐ ܠܫܡܗ. ܘܐܗܐ ܦܓܪܐ، ܐܗܐ ܦܓܪܐ. ܚܙܝܡܘܢ، ܐܝܬ ܐܢܫ̈ܐ ܕܝܢܐ ܡܪ̈ܥܐ، ܦܬܚܬ ܠܗ ܝܚܓܠ ثلاجة، ܒܚܙܬ ܒܙܪܐ ܕܕܪܡܢ̈ܐ ܓܘ ثلاجة ܕܝܗ. ܐܝܬ ܐܢܫ̈ܐ ܦܬܚܝ ܐܢ ܦܠܣܬܝܟ، ܬܪܘܫܒܐ، ܬܠܘܫܒܐ، ܚܡܫܐ ܓܘ ܬܪܘܫܒܐ، 18، ܐܘܐ ܩܐ ضغط، ܐܘܐ ܩܐ ܠܐ ܝܕܥܢ ܡܘܕܝ، ܘܐܘܐ ܪܫܝ ܡܪܥܐ ܝܠܗ، ܐܝܐ ܠܐ ܝܕܥܢ ܥܝܢܝ ܬܩܬܘܩܐ ܝܠܗ، ܠܐ ܝܕܥܢ. ܟܠ ܚܕ ܚܫ ܠܘܟ، ܚܕ ܕܪܡܢܐ ܒܝܗܒܝ ܠܘܟ. ܐܝܢܐ ܐܗܐ ܣܡܢܐ، ܐܗܐ ܕܪܡܢܐ، ܒܗܝܡܢܘܬܐ، ܠܐ ܫܟܝܘܬܐ، ܠܐ ܐܝܓܗ ܕܝܘܚ ܒܐܡܪܐ ܦܓܪܐ ܕܡܪܢ ܚܠܦܐ ܕܚܝܠܐ، ܐܝܢܐ. ܐܗܐ ܐܝܢܐ ܟܐ ܩܛܠܐ ܠܗ ܐܢܫܐ. ܐܝܢܐ، ܠܝܬ ܐܝܢܐ. ܐܗܐ ܕܪܡܢܐ ܕܐܕܝܘܡ ܒܐܡܪܐ ܝܠܗ ܟܬܒܐ ܕܛܟܣܐ، ܒܐܡܪܐ ܕܡܪܢ ܝܗܒܠܗ ܠܐܣܘܬ̈ܐ ܡܗܝܪ̈ܐ، ܝܥܢܝ ܕܘܟܬܘܪ̈ܐ ܡܗܝܪ̈ܐ ܕܝܗ ܕܝܢܐ ܟܗܢ̈ܐ ܕܥܕܬܐ. ܐܗܐ ܕܪܡܢܐ ܒܐܡܪܐ ܟܠ ܕܐܬܐ ܡܚܙܐ ܠܗܘܢ ܚܘܪܬܐ ܕܝܗ، ܝܥܢܝ ܐܬܐ ܡܘܕܐ ܒܓܢܗ̈ܐ ܘܚܛܝܬ̈ܐ ܕܝܗ، ܡܘܕܐ. ܘܐܗܐ ܕܪܡܢܐ ܦܐܫ ܝܗܒܐ، ܒܬ ܒܣܡ ܠܗ ܡܢ ܟܠ ܚܕ ܚܛܝܬܐ، ܟܠ ܚܕ ܡܪܥܐ ܘܚܕ ܕܪܡܢܐ ܝܠܗ. It's just, there's only one medication. ܝܠܗ the body and blood of Christ. ܦܓܪܐ ܘܕܡܐ ܕܦܪܘܩܢ ܝܫܘܥ ܡܫܝܚܐ. ܐܝܓܗ ܕܝܘܚ ܒܐܬܝܐ ܒܢܨܒܐ ܒܩܪܒܐ ܐܚܘܢܘ̈ܬܝ ܚܬܘ̈ܬܝ، ܐܗܐ ܬܟܪܚ. ܟܠܢ ܗܘ ܩܕܡܝܐ ܐܢܐ ܝܘܢ ܠܐܟܐ. ܗܘ ܩܕܡܝܐ ܟܠ ܗܘܐ ܟܠܝܐ ܥܒܕܐ ܪܙܐ، ܐܘܢ ܒܬ ܐܘܦܢ ܕܗܘܐ ܩܕܝܫܘܬܐ ܕܦܛܪܝܪܟܐ ܝܬܝܒܐ، ܗܠ ܐܬܐ ܩܕܝܫܘܬܝܗܝ ܡܩܪܒ ܩܬܝ ܗܘ ܩܕܡܝܐ ܐܢܐ ܫܩܠܢܗ. ܚܪܬܐ ܫܩܠܝ ܥܠܢܐ ܐܢ ܐܝܬܢ، ܚܪܬܐ ܟܗܢܐ ܐܢ ܐܝܬܢ، ܚܪܬܐ ܫܡܫܐ، ܚܪܬܐ ܟܐ ܨܠܚ ܓܘ ܥܠܡܐ ܕܝܗܒܚ ܠܗ ܩܬܘܟܘܢ. ܟܠ ܚܕ ܒܗܝܡܢܘܬܐ ܩܒܠ ܠܗ ܐܚܘܢܘ̈ܬܝ ܚܬܘ̈ܬܝ. ܕܠܐ ܫܟܝܘܬܐ. ܡܘܕܝ ܡܪܥܐ ܐܝܬܠܘܟ؟ ܐܝܬܠܘܟ ܡܪܥܐ ܦܓܪܢܝܐ؟ ܗܐ، ܠܐ ܐܚܟܝ ܚܛܝܬܐ. ܡܪܥܐ ܦܓܪܢܝܐ ܐܝܬܠܘܟ؟ ܐܝܬܠܘܟ ܡܪܥܐ ܣܘܟܠܝܐ، psychological fatigue، ܝܢ ܟܟܝܚܬ؟ ܐܝܬܠܘܟ ܡܪܥܐ ܪܘܚܢܝܐ؟ ܟܠܢ ܐܝܬܠܢ. ܗܘ ܩܕܡܝܐ ܐܢܐ ܝܗܒܘܟܘܢ. ܕܝܠܗ ܚܛܝܬܐ ܒܗܝܡܢܘܬܐ. ܚܙܝܡܘܢ ܝܘܡܐ ܡܘ ܝܐܡܪܚ ܝܐ ܡܪܝ. ܒܐܡܪܐ ܝܠܗ: ܦܓܪܘܟ ܝܐ ܡܪܝ ܚܝܐ ܕܐܟܠܢ، ܘܕܡܘܟ ܙܟܝܐ ܕܫܬܝܠܢ. ܡܪܝ ܠܐ ܗܘܐ ܕܝܢܬܐ ܐܠܝ. ܠܐ ܗܘܐ ܕܝܢܬܐ. ܐܢ ܕܝܢܬ ܠܝ ܓܪܓ ܢܦܠܢ ܡܝܬܢ ܗܕܝܐ ܡܢ ܚܛܝܬܝ. ܕܝܢܬܐ ܠܐ ܗܘܐ ܐܠܝ، ܐܠܐ ܩܐ ܚܘܣܝܐ ܕܓܢܗ̈ܬܝ ܘܚܛܝܬܝ، ܘܩܐ ܡܩܝܡܬܝ ܡܢ ܓܘ ܡܝ̈ܬܐ، ܘܚܘܫܒܢܬܝ ܥܡ ܟܐܢ̈ܐ ܘܙܕܝܩ̈ܐ ܕܫܦܝܪܘܢ ܐܠܘܟ ܓܘ ܡܠܟܘܬܐ ܕܫܡܝܐ. ܐܢܐ ܠܐ ܝܢܐ ܫܥܪ̈ܐ، ܚܕ ܐܢܐ ܟܬܝܒܐ ܝܠܗ ܫܥܪ̈ܐ ܟܬܝܒܐ. ܐܘܚ، ܟܡܐ ܒܣܝܡܐ. ܐܢܐ ܠܐ ܝܢܐ. ܐܢܐ ܝܢܐ ܬܐܘܠܘܓܝܐ. ܐܡܪܢ ܗܘܐ ܩܐ ܐܚܘܢܘ̈ܬܝ ܡܫܡܫܢ̈ܐ، ܐܝܬܢ ܐܒܗ̈ܬܐ، ܐܝܬܢ ܬܐܘܠܘܓܝ̈ܐ، ܐܢܫ̈ܐ ܕܝܢܐ ܡܗܝܪ̈ܐ ܒܝܘܠܦܢܐ theology, theologians, historians، ܝܕܥܝܬܘܢ ܡܘ ܝܢܐ ܒܐܡܪܐ؟ ܡܘܚܒܢ̈ܐ ܝܢܐ، ܡܘܚܒܢ̈ܐ. ܒܐܡܪܐ ܝܢܐ ܐܢ ܟܬܒܐ ܕܥܬܝܩܬܐ ܘܚܕܬܐ ܫܩܠܬ ܠܗܘܢ، ܟܠ ܬܐܘܠܘܓܝܐ ܕܐܝܬ ܕܡܕܢܚܐ ܡܕܥܝܐ ܠܢ ܡܫܝܚܐ ܡܢܝ ܝܠܗ ܘܦܘܪܩܢܐ ܒܬ ܝܗܒܠ ܠܢ. ܡܢ ܕܐܢܝ ܨܠܘܝܬ̈ܐ ܕܝܘܚ ܐܚܢܢ ܨܠܘܝܐ ܐܚܘܢܘ̈ܬܝ. ܗܐ، ܝܪܚ، ܝܐܡܪܚ، ܐܢܐ ܚܕܟܡܐ ܓܗ̈ܐ ܝܐܡܪܢ ܩܐ ܦܛܪܝܪܟܐ، ܝܐ ܟܣܝ ܪܝܚܐ ܝܠܗ، ܐܢܫ̈ܐ ܐܚܪ ܡܘ ܥܒܕܚ ܒܣܓܕܐ ܝܢܐ. ܝܐܡܪ ܩܫܐ، ܪܒܐ ܕܘܙ، ܝܐܡܪ ܚܕܟܡܐ ܡܐܟܐ، ܚܕܟܡܐ ܡܐܟܐ، ܡܘ ܦܝܫܠܗ ܐܚܪܢܐ، ܡܘ ܦܝܫܠܗ؟ ܡܘ ܦܝܫܠܗ ܡܢ ܕܐܗܐ ܪܙܐ؟ ܩܡܘ ܡܘܪܝܚ ܠܗܘܢ ܚܕ ܦܬܐ ܐܝܟ ܕܐܡܪܝ ܬܪܝ ܦܬܘܬ̈ܐ ܨܠܘܬܐ ܝܠܗ ܕܩܫܐ ܘܝܠܗ ܨܠܘܝܐ؟ ܩܡܘ؟ ܣܒܒ ܐܚܢܢ ܗܕܟܐ ܐܠܗܐ ܩܡ ܡܚܒ ܠܢ ܐܚܘܢܘ̈ܬܝ ܚܬܘ̈ܬܝ. ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܩܕ ܒܪܘܢܐ ܝܟܢܐ ܝܗܒܠ ܠܗ ܩܬܢ، ܟܠ ܗܡܢ ܒܢܝܐ ܒܬ ܚܝܐ، ܗܘܐ ܠܗ ܚܝ̈ܐ ܐܒܕܝܢܝ̈ܐ ܠܐ ܡܐܬ. ܣܒܒ ܟܠ ܚܕ ܡܢܢ ܕܝܠܗ ܠܐܟܐ، ܕܠܐ ܝܠܗ ܠܐܟܐ، ܟܠ ܚܕ ܕܝܠܗ ܓܘ ܟܪܘܙܘܬܐ، ܚܕ ܫܡܫܐ ܕܥܐܕܘܬܐ ܝܐܡܪ، ܦܪܘܩܐ ܕܟܠܗ ܒܪܝܬܐ، ܐܝܢܐ ܒܘܫ ܙܘܕܐ ܐܢܝ ܕܗܡܢܝ ܒܝܗ. ܟܠ ܚܕ ܕܝܠܗ ܒܪܝܬܐ ܠܦܬܐ ܕܐܗܐ ܐܪܥܐ، ܐܗܐ ܒܘܪܟܬܐ، ܐܗܐ ܡܘܗܒܬܐ ܕܫܢܐ ܡܫܝܚܐ ܝܗܒܐ ܝܠܗ ܩܬܢ. ܘܐܚܬܘܢ ܕܝܬܘܢ ܐܕܝܘܡ ܐܬܝܐ ܦܩܝܕܐ ܠܐܟܐ، ܘܓܪܓ ܐܬܝܬܘܢ ܠܐܟܐ. ܠܐ ܐܬܝܬܘܢ ܐܡܪܝܬܘܢ ܐܡܝܢ، ܐܬܘܢ ܕܝܬܘܢ ܝܬܝܒܐ ܒܝܬܐ ܕܝܬܘܢ ܝܠܝܦܐ، ܐܡܝܢ، God bless you, bless Sunday to all. ܬܐ ܠܐܟܐ ܒܪܟ ܠܗ ܚܕܒܫܒܐ، ܠܐ ܬܘܠ ܩܢܦܐ coffee ܒܐܝܕܘܟ، ܐܡܝܢ، bless you. ܐܡܝܢ. I pray that ܐܢܬ ܪܫܬ ܘܪܫܬ ܐܬܝܬ ܒܝܬܐ ܕܐܠܗܐ، ܩܕ ܬܦܩܬ ܒܡܫܝܚܐ. ܠܐ ܚܙܬ ܠܗ ܓܘ TV ܡܫܝܚܐ، ܬܦܩܬ ܒܝܗ ܦܪܨܘܦܐܝܬ. ܩܕ ܕܒܩܬ ܠܗ ܡܫܝܚܐ ܒܐܝܕܟ ܝܢ ܒܐܝܕܘܟ ܒܦܓܪܐ ܘܕܡܗ، ܫܪܟܬ ܓܘ ܫܪܝܟܘܬܐ ܕܙܘܝܚܐ ܕܦܓܪܐ ܕܡܪܢ ܝܫܘܥ ܡܫܝܚܐ. ܦܓܪܘܟ ܒܐܡܪܐ ܒܝܢ ܘܐܢܬ ܒܝܢ ܒܐܡܪܐ، ܐܚܢܢ ܒܝܘܟ، ܐܢܬ ܒܝܢ، ܟܐ ܐܡܪܚ ܓܘ ܪܙܐ ܩܕܝܫܐ ܓܘ ܨܠܘܬܐ ܐܚܘܢܘ̈ܬܝ. ܟܠܗ ܩܡܘܕܝ؟ ܩܡܘ؟ ܡܢ ܣܒܒ ܚܕ ܦܪܨܘܦܐ ܠܦܬܐ ܕܐܗܐ ܐܪܥܐ، ܚܕ ܐܢܫܐ ܦܫܝܛܐ ܡܣܟܢܐ، ܚܙܐ ܠܗܘܢ ܪܒܐ ܡܣܟܢܐ، ܟܪܘܟܐ ܝܗܘܐ ܠܒܝܫܐ، ܥܒܝܬܐ ܝܗܘܐ ܠܒܝܫܐ. ܐܝܓܗ ܝܕܥ ܠܗܘܢ ܡܢܝ ܝܠܗ، ܐܡܪܘ ܐܘܐ ܠܐ ܝܠܗ ܒܪܘܢܐ ܕܗܘ نجار؟ ܡܣܚܪܬܐ، ܗܐ؟ ܐܘܐ ܠܐ ܝܠܗ ܒܪܘܢܐ ܕنجار؟ ܣܐ ܐܚܢܢ ܥܒܕܚ ܠܗ ܐܗܐ ܫܘܠܐ. ܐܚܢܢ ܛܒܚ ܒܪܢܫܐ ܗܘܝ ܒܫܡܐ ܫܘܛܐ ܓܘܪܐ، ܡܘܕܝܡܘܢ، ܠܐ ܟܪܒܝܬܘܢ ܡܢܝ، ܡܘܕܝܡܘܢ ܥܒܕܚ ܠܗ ܗܘ ܫܘܠܐ. ܟܡܐ ܕܫܘܛܐ ܓܘܪܐ ܝܠܗ ܓܪܓ ܝܗܒܚ ܫܘܦܐ ܩܬܗ. ܟܡܐ ܕܕܘܠܬܐ ܐܝܬ ܠܗ ܓܪܓ ܝܗܒܚ ܫܘܦܐ ܩܬܗ. ܚܘܫ ܣܢܝ ܠܢ ܐܚܘܢܘ̈ܬܝ، ܡܫܝܚܐ ܣܢܝ ܠܗܘܢ. ܐܝܢܐ ܐܝܟ ܕܐܡܪܐ ܝܠܗ ܡܪܝ ܦܘܠܘܣ ܫܠܝܚܐ، ܐܢܐ ܪܙܝ ܝܘܢ ܦܝܫܢ ܡܘܚܪܡܐ ܐܝܢܐ ܛܝܦܝ ܚܝܐ. ܠܐ ܩܕ ܐܘܢ ܒܥܝ ܗܘܐ ܐܡܪ ܡܠܟܝܢܐ، ܐܝܢܐ ܡܘܚܒܐ ܩܐ ܛܝܦܐ ܕܝܗ. ܠܐ، ܚܕ ܐܢܫܐ ܐܬܐ ܠܗ ܡܣܟܢܐ. ܡܘܕܝ university ܩܪܐ ܠܗ ܡܪܢ ܝܫܘܥ ܡܫܝܚܐ؟ ܐܚܬܘܢ ܡܘܪܘܢܝ، ܐܝܟ ܒܪܢܫܐ ܕܚܙܐ ܠܢ. ܡܘܕܝ ܩܪܛܝܣܐ ܡܘܚܙܐ ܠܗ ܩܐ ܐܢܫ̈ܐ ܐܢܐ ܡܘܠܦܐ؟ ܠܐ 12 ܫܢ̈ܐ ܗܘܐ، he boggled their mind. ܡܘܚܐ ܕܣܦܪ̈ܐ ܘܟܗܢ̈ܐ ܡܘܫܓܫ ܠܗ. Foundation ܕܝܗ ܚܘܝܛܐ ܠܗ، ܒܢܘܪܐ ܕܝܗ ܚܘܝܛܐ ܠܗ. ܐܝܐ ܝܗܘܐ ܗܘ ܝܫܘܥ ܡܫܝܚܐ ܕܝܗܘܐ ܗܕܟܐ ܦܝܫܐ ܚܙܝܐ ܡܣܟܢܐ. ܐܝܢܐ ܝܕܥܝܬܘܢ ܒܐܗܐ ܝܫܘܥ ܡܫܝܚܐ، ܬܫܒܘܚܬܐ ܐܠܗ، ܬܫܒܘܚܬܐ ܐܠܗ، ܕܫܒܝܩ ܠܗ ܗܘ ܚܩܪܐ ܕܐܝܬ ܗܘܐ ܠܗ. ܡܫܡܥܝܡܘܢ، ܡܫܡܥܝܡܘܢ. ܕܘܠܬܢ، ܝܕܥܝܬܘܢ ܗܠ ܐܝܟܐ ܒܠܒܠܐ ܠܢ، ܗܠ ܕܗܘ ܣܦܬܐ ܕܗܝ ܩܒܪܐ ܕܝܠܗ ܒܣܦܪܝ. ܕܘܠܬܝ، ܝܘܠܦܢܝ، ܫܘܦܪܝ، ܫܘܛܝ، ܚܝܠܝ ܘܟܠ ܡܐ ܕܐܝܬ ܠܝ. ܗܠ ܕܗܝ ܣܦܬܐ ܕܗܝ ܩܒܪܐ. ܡܨܠܝܬܘܢ ܠܝ ܬܡܐ ܘܚܪܬܐ ܡܘ ܒܬ ܥܒܕܝܬܘܢ؟ ܟܠܘܟܘܢ ܒܬ ܐܙܠܝܬܘܢ. ܟܠ ܟܡܐ ܓܗ̈ܐ ܒܟܝܬܘܢ، ܐܝ ܫܘܦܐ ܡܒܝܘܢܐ ܝܗܘܐ، ܚܕܟܐ ܫܟܠܐ ܡܬܝܬܘܢ، ܩܐ ܬܫܡܫܬܐ ܡܬܝܬܘܢ كولاج، ܐܝ، ܘܫܪܚ ܒܟܝܐ، ܥܒܪܘܢ ܝܘܡܢ̈ܐ، ܥܒܪܘܢ ܝܪ̈ܚܐ، ܥܒܪܘܢ ܫܢ̈ܐ، ܐܚܟܝ ܒܐܡܪܝܬܘܢ ܐܠܗܐ ܡܢܝܚ ܠܗ ܩܫܐ، ܗܐ، ܪܒܝ ܗܕܟܐ ܝܐܡܪ ܗܘܐ، ܗܕܟܐ ܦܝܫܬܐ ܝܠܗ. ܐܝܐ ܝܠܗ ܦܝܫܬܐ. ܗܠ ܬܡܐ ܐܚܘܢܘ̈ܬܝ ܚܬܘ̈ܬܝ. ܐܝܢܐ ܐܗܐ ܝܫܘܥ ܡܫܝܚܐ ܐܬܐ ܠܗ ܨܠܐ ܠܗ ܒܕܗܝ ܡܣܟܢܘܬܐ، ܡܠܝܐ ܝܗܘܐ ܚܩܪܐ، ܡܠܝܐ ܝܗܘܐ ܙܝܘܐ، ܫܘܦܪܐ، ܡܠܝܐ ܝܗܘܐ ܓܢܒܪܘܬܐ ܘܩܕܝܫܘܬܐ ܘܟܡܝܠܘܬܐ، ܐܚܟܝ ܒܕܐܗܐ ܝܫܘܥ ܡܫܝܚܐ. ܐܚܟܝ. ܘܡܘ ܥܒܕ ܠܗ ܩܬܢ، ܩܬܝ ܘܩܬܘܟ ܡܘ ܥܒܕ ܠܗ؟ ܕܐܕܝܘܡ ܫܡܫܐ ܪܒܐ ܫܦܝܪܬܐ ܩܪܝܐ ܠܗ. ܕܗܘ ܒܓܢܗ ܝܠܗ ܡܝܪܬܓܪ. He is an heir. ܡܝܪܬܓܪ ܝܠܗ. ܝܥܢܝ ܡܘ؟ ܝܥܢܝ ܟܠ ܡܢܕܝ ܕܐܡܝܪܗ ܕܒܒܝ، ܕܝܝ ܝܠܗ ܘܕܝܝ ܕܒܒܝ ܝܠܗ. ܝܥܢܝ ܐܢܐ ܥܡ ܒܒܝ ܒܪܒܪ ܝܘܚ ܒܟܝܢܐ ܐܠܗܝܐ. ܐܢܐ ܝܘܢ ܐܠܗܐ ܕܐܟܝ ܕܒܒܐ ܐܠܗܐ ܝܠܗ، ܝܥܢܝ ܒܐܠܗܘܬܢ ܒܪܒܪ ܝܘܚ. ܐܝܢܐ ܒܒܪܘܢܘܬܝ، ܒܐܒܗܘܬܐ، ܐܝܢ ܠܐ، ܐܢܐ ܠܐ ܝܘܢ ܒܒܐ، ܗܘ ܠܐ ܝܠܗ ܒܪܘܢܐ. ܣܘܦܩ ܠܗ، ܐܬܐ ܠܗ ܨܠܐ ܠܗ، ܗܝ ܡܟܝܟܘܬܐ ܕܥܒܝܕܐ ܠܗ ܩܬܢ، ܘܗܡܫܐ ܡܕܟܪܢ ܩܕ ܢܟܦܚ، ܩܕ ܬܟܪܚ ܠܗ، ܗܝ ܪܘܚܬܐ ܕܪܘܝܩܐ ܠܗܘܢ ܓܘ ܦܬܗ، ܗܝ ܡܠܦܢܘܬܐ ܕܝܗܒܐ ܠܗ، ܗܘ ܗܝܒܝ، ܗܝ ܗܝܒܝ ܕܝܗܒ ܠܗ ܩܐ ܕܐܢܝ. ܚܙܐ ܠܘܟܘܢ ܐܕܝܘܡ ܡܘ ܐܡܝܪܗ؟ ܚܙܐ ܠܘܟܘܢ. ܐܡܝܪܗ ܡܟܣ̈ܐ، ܝܥܢܝ tax collectors، ܚܛܝ̈ܐ. Frowned upon, they were frowned upon. ܝܥܢܝ ܚܙܝ ܗܘܘ ܠܗܘܢ ܟܘܦܐ، ܓܢܒ̈ܐ ܚܙܝ ܗܘܘ ܠܗܘܢ. ܚܛܝ̈ܐ، ܙܢܝ̈ܬܐ، ܝܥܢܝ prostitutes. ܝܥܢܝ ܗܝ ܒܟܬܐ، ܝܥܢܝ ܗܝ ܐܘܪܙܐ ܕܙܒܢ ܠܗ ܦܓܪܗ ܩܐ ܙܘܙ̈ܐ. ܓܪܓ ܗܕܝܐ ܐܚܢܢ ܠܐ ܐܡܪܚ ܗܝ ܒܟܬܐ، ܣܒܒ ܗܕܝܐ ܙܕ ܚܛܝܬܐ، ܗܕܟ ܙܕܬܐ ܝܠܗ، ܗܕܟ ܙܕܬܐ ܝܠܗ. ܩܕ ܐܚܢܢ ܡܘܕܝ ܝܠܗ ܙܕܬܐ، ܠܐ ܝܘܚ ܒܢܚܦܐ ܗܡܙܡܚ ܒܣ ܐܚܢܢ. ܠܐ ܝܘܚ ܒܢܚܦܐ، ܐܚܟܝ ܓܢܓܘܙܚ. ܐܝܢܐ ܚܙܝ ܡܪܢ ܡܘ ܐܡܝܪܗ ܩܐ ܣܦܪ̈ܐ ܟܗܢ̈ܐ، ܕܝܗܘܐ ܐܝܟ ܕܝܗ ܗܕܟܐ، ܟܣܐ ܙܝܘܗ ܠܩܕܡܐ ܘܒܚܕܪܐ ܘܒܥܝ ܗܘܐ ܟܠ ܚܕ ܐܬܝ ܗܘܐ ܐܡܪ ܗܘܐ نعم أستاذي، ܡܚܝ ܗܘܐ ܠܗܘܢ ܫܠܡܐ. ܐܡܝܪܗ ܚܙܝ ܐܡܪܢܘܟܘܢ، ܣܒܒ ܠܐ ܗܘܡܢ ܠܗܘܢ، ܠܐ ܗܘܡܢ ܠܗܘܢ، ܠܐ ܩܘܒܠ ܠܗܘܢ. ܡܘܕܝ ܫܘܠܛܢܐ ܐܝܬ ܠܘܟ ܐܢܬ ܐܬܬ ܥܒܕܬ ܠܗ ܐܗܐ ܡܢܕܝ؟ ܣܒܒ ܗܝܟܠܐ ܡܘܚܕܪܗ ܠܐ ܚܛܝ̈ܐ. ܡܘܕܝ ܫܘܠܛܢܐ ܐܝܬ ܠܘܟ؟ ܐܡܝܪܗ ܐܢܐ ܙܐ ܒܩܪܢܘܟܘܢ ܚܕ ܒܘܩܪܐ ܪܒܐ، ܪܒܐ ܕܘܠܗ ܥܩܠܕܪܘܬܐ. ܠܐ ܐܡܝܪܗ ܡܘܕܝ ܫܘܠܛܢܐ؟ ܡܠܐܟ̈ܐ ܬܝܡܘܢ. ܐܚܟܝ ܠܐ ܝܠܗ ܠܙܡ ܐܡܪ ܗܘܐ، ܐܚܟܝ ܬܚܡܢ ܗܘܐ ܠܗ ܒܨܠܝ ܗܘܐ ܠܓܝܘܢ ܕܡܠܐܟ̈ܐ ܦܪܦܣܝ ܗܘܐ ܠܗܘܢ ܐܢܝ. ܠܐ ܨܘܪܗ. ܠܐ ܐܡܝܪܗ ܚܘܫܘܢ، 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 ܐܚܬܘܢ ܠܐ ܚܫܚܝܬܘܢ ܠܝ، ܠܐ ܐܡܝܪܗ ܗܕܟܐ. ܠܐ، ܐܡܝܪܗ ܐܢܐ ܙܐ ܒܩܪܢܘܟܘܢ ܚܕ ܒܘܩܪܐ، ܐܚܬܘܢ ܓܘܒܝܬܘܢ، ܐܢܐ ܙܐ ܓܘܒܢ. ܡܥܡܘܕܝܬܐ ܕܝܘܚܢܢ، ܐܚܢܢ ܫܡܥ ܠܘܟܘܢ. ܡܢ ܐܠܗܐ ܠܐ ܙܕܥ ܠܗܘܢ، ܡܢ ܒܪܢܫܐ ܒܘܫ، ܡܢ ܐܠܗܐ ܠܐ ܝܗܘܐ ܒܢܚܦܐ ܒܙܕܥܐ، ܡܢ ܒܪܢܫܐ ܒܢܚܦܐ ܝܗܘܐ. ܐܡܝܪܗ ܠܐ ܝܕܥܚ. ܡܪܢ ܠܐ ܐܡܝܪܗ ܠܐ ܝܕܥܢ، ܐܡܝܪܗ ܐܢܐ ܠܐ ܐܡܪܢܘܟܘܢ. ܠܐ ܐܡܪܢܘܟܘܢ ܐܢܐ ܡܢܝ ܘܡܘܕܝ ܫܘܠܛܢܐ. ܘܚܪܬܐ ܝܗܒ ܠܗ ܡܬܠܐ ܕܝܗ ܕܝܠܗ ܒܝܗܒܐ ܐܚܘܢܘ̈ܬܝ ܚܬܘ̈ܬܝ. ܐܗܐ ܟܠܗ ܥܒܝܕܐ ܠܗ ܩܕ ܗܘ ܒܘܫ ܒܨܘܪܐ ܕܐܝܬܢ ܠܦܬܐ ܕܐܪܥܐ ܐܕܝܘܡ. ܗܘ ܒܘܫ ܒܨܘܪܐ. ܗܝ ܒܘܫ ܒܨܘܪܬܐ ܕܐܝܬܢ ܠܦܬܐ ܕܐܪܥܐ ܐܕܝܘܡ، ܐܝܬ ܠܗ ܗܝܒܝ ܒܝܫܘܥ ܡܫܝܚܐ. ܩܕ ܡܢ ܩܕܡ ܕܝܝ ܥܒܪ ܡܠܟܘܬܐ ܕܐܠܗܐ، ܡܢ ܩܕܡ ܕܝܝ. ܗܕܟܐ ܝܠܗ ܒܐܡܪܐ ܡܪܢ ܝܫܘܥ ܡܫܝܚܐ. ܐܝܐ ܡܢܚܣܬܐ ܝܗܘܐ ܩܬܝ. ܡܢܚܣܬܐ ܝܗܘܐ ܩܐ ܕܐܢܝ ܕܩܬܢ ܫܡܫ̈ܐ، ܩܫ̈ܐ، ܕܐܝܬܠܢ ܕܪܓܐ ܘܐܬܚ ܩܠܡܬ. ܡܢܚܣܬܐ ܝܗܘܐ، ܠܐ ܪܒܐ ܚܫܒܚ ܒܓܢܢ. ܐܝܬܢ ܐܢܫ̈ܐ ܚܛܝ̈ܐ، ܕܒܠܟܐ ܕܗܠܐ ܠܐ ܝܢܐ ܬܘܒܐ. ܒܬ ܬܘܒܝ ܐܢܝ ܒܬ ܥܒܪܝ ܡܠܟܘܬ ܫܡܝܐ، ܐܢܐ ܩܘܡܐ ܕܠܐ ܥܒܪܢ ܡܠܟܘܬ ܫܡܝܐ. ܐܢ ܠܐ ܐܘܦ ܐܢܐ ܡܡܟܟܢ ܓܢܝ ܩܒܠܢ ܡܫܝܚܐ. ܘܩܡܘܕܝ ܝܗܘܐ، ܩܡܘܕܝ ܒܐܡܪܐ ܐܝܬ ܠܝ، ܩܡܘܕܝ ܒܕܐܗܐ ܒܣܬܝܘܬܐ، ܒܕܐܗܐ جرأة ܕܐܡܪܢ ܐܗܐ ܡܢܕܝ؟ Because ܐܚܬܘܢ ܟܠܘܟܘܢ، ܟܠܢ، ܥܡܐ ܕܡܫܝܚܐ ܝܘܚ ܒܢܘܢ̈ܐ ܕܝܪܘܬܐ. We are co-heirs. ܚܙܝܡܘܢ ܡܘ ܝܗܒ ܠܗ ܩܬܢ ܐܚܘܢܘ̈ܬܝ. ܐܚܢܢ ܚܕܝܚ، ܐܝܓܗ ܕܝܢ ܗܘܐ ܗܡܙܘܡܐ ܦܓܪܐ ܕܡܪܢ ܚܕܟܡܐ ܥܒܕܐ ܗܕܟܐ. ܐܚܢܢ ܚܕܝܚ ܒܦܓܪܐ ܕܡܫܝܚܐ، ܬܫܒܘܚܬܐ ܠܫܡܗ ܩܕܝܫܐ، ܐܡܝܢ. ܚܕܝܚ ܡܥܡܘܕܝܬܐ ܩܘܒܠܚ، ܐܡܝܢ، ܬܫܒܘܚܬܐ ܠܫܡܗ. Well, let me tell you, wait, there's more. ܐܝܟ ܕܐܡܪܝ، ܐܚܢܢ ܝܘܚ ܥܡܐ ܕܡܫܝܚܐ، ܝܪܘܬܐ ܕܡܠܟܘܬܐ ܐܒܕܝܢܝܬܐ، ܘܗܘ ܚܩܪܐ ܕܐܝܬܢ ܕܝܠܗ ܦܝܫܐ. ܠܐ، ܐܝܐ ܠܒܠܘܢ ܒܝܬܐ. ܐܝܐ ܐܬܘܚ ܬܚܡܢܚ ܐܝܓܗ ܕܚܕ ܐܡܪ ܥܠܘܠ ܡܢ ܥܝܢܘܟ ܓܢܝܒܐ ܝܢܐ. ܐܝܓܗ ܓܢܝܒܐ ܝܢܐ، ܒܒܝ ܡܘܬܢ ܥܠܘܠ ܡܢ ܥܝܢܐ. ܠܐ ܝܕܥܢ ܩܡܘ ܝܐܡܪܝ ܠܗ ܐܗܐ. ܐܘܓܗ ܝܐܡܪܘ ܩܬܘܟ ܥܠܘܠ ܥܝܢܘܟ ܓܢܝܒܐ ܝܢܐ. ܗܐ، ܓܢܝܒܐ ܝܢܐ، ܒܣ ܡܘܕܝ ܐܝܬܢ؟ ܐܝܐ ܝܠܗ ܐܝܓܗ ܕܚܕ ܕܢܐ ܚܕܟܐ ܝܥܓܙ ܠܢ، ܐܣܠܢ ܠܐ ܡܨܢ، ܠܐ، ܐܘܦ ܕܘܪܕܫ ܝܠܗ، ܡܢܝ ܝܠܗ ܕܘܪܕܫ ܩܡܝ؟ ܕܪܕܫܬܐ. ܗܕܟܐ ܚܒܪ̈ܢܐ ܡܦܠܚܚ ܩܕ ܐܚܟܝ ܥܒܕܚ ܠܗ severe، ܩܕ ܩܨܬ ܥܒܕܚ ܠܗ ܓܘܪܬܐ، ܐܡܪܚ ܩܘܒܠܝ ܒܠܐ ܕܘܣܝܬ. ܐܝܢܐ ܡܪܝ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܓܘܢܓܪܐ ܕܝܢ ܕܓܢܓܪܚ ܠܗ ܠܐܟܐ ܠܦܬܐ ܕܐܗܐ ܐܪܥܐ، ܡܢܕܝ ܩܕܡܝܬܐ ܠܐ ܡܕܒܩܚ ܠܗ ܡܢ ܓܢܓܪܐ ܕܡܫܝܚܐ. ܠܐ، ܒܠܟܐ ܕܩܬܢ ܠܐ ܝܠܗ ܡܚܝܐ ܠܩܝܣܐ ܙܩܝܦܐ. ܐܝܢܐ ܐܚܢܢ ܓܢܓܘܪܐ ܡܢ ܣܒܒ ܚܛܝܬܢ ܓܢܓܘܪܐ. ܡܫܝܚܐ ܓܘܢܓܪܐ ܡܢ ܣܒܒ ܚܛܝܬܢ ܓܘܢܓܪܐ. ܐܝܢܐ ܡܪܝ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܩܐ ܚܘܬܡܐ، ܓܘܢܓܪܐ ܕܐܗܐ ܥܠܡܐ ܠܐ ܡܨܬ ܡܕܒܩܬ ܠܗ ܡܢ ܕܗܘ ܡܢܕܝ ܕܡܪܝܐ ܕܝܠܗ ܡܘܪܝܙܐ ܩܬܢ ܓܘ ܡܠܟܘܬܐ ܐܒܕܝܢܝܬܐ. ܗܡܢܘܢ ܒܕܐܗܐ ܐܚܘܢܘ̈ܬܝ ܚܬܘ̈ܬܝ. ܩܕܡܬܐ ܒܩܝܡܐ ܝܬܘܢ، ܦܬܘܚܘܢ ܥܝܢܘܟܘܢ، ܐܡܘܪܘܢ ܐܢܐ ܒܪܘܢܐ ܕܐܠܗܐ ܝܘܢ، ܐܢܐ ܒܪܬܐ ܕܐܠܗܐ ܝܘܢ، ܐܢܐ I am a co-heir ܕܡܠܟܘܬܐ ܐܒܕܝܢܝܬܐ ܥܡ ܡܪܢ ܝܫܘܥ ܡܫܝܚܐ. ܬܫܒܘܚܬܐ ܠܫܡܗ ܩܕܝܫܐ ܗܕܝܐ ܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܐܕܝܘܡ ܩܡܘ ܫܒܝܩܐ ܠܝ ܡܟܪܙܬܐ ܩܐ ܦܪܩܬܐ؟